जुहार जय बाल पहाड़ मुई मिता पंडा सिस्टर ब्लॉग के आपन मान को स्वागत कर छे। आज हो जे कार्तिक दीपाली हमें दुई दिन गला काली ठानु तो आरंभ हलानो आज दुई दिन हला मु मंदिर टा आज नै करिन सुट केते सब दिन दे बोले सब दिन आलती दिया हैसी आज आज जाउ इहा दे मुई काना सखालो पीस जे देखबे मुई का गुलची लह फुटै छे देखु ଏଇଟା ମୁଁ ସକାଳେ ଗରମ ଫୁଟିଗଲାନ ପୁରା ସିଝିଗଲାନ ସିଝିଲାଟା ପିସି ଉଠିକରି ସବୁଦିନ ଖାଲି ପେଟେ ପହିଲା ପିସି ଏଲୋବିରା ଜୁସ୍ ଏ ଦେଖ ଏଇଟା ଖାଲି ପେଟେ ପିଇଲେ ଭଲ ହେ ପେଟ ବି ଭଲ ରହିସି ଭଲ ଲାଗ୍ସି ବି ବଡି ଆର୍ ଏଲୋବିରା ଏଇ ଗୁଲଚି ଲହଟା ଜୁସ୍ଟା ମୁଁ ଏତେ ଗିଲାସେ ପିଇସି ଏଇଟା ପ୍ଲେଟ୍ରେ ମୁଁ ଥଣ୍ଡା କରିକରି ପିଇସି ସକାଳୁ ଉଠ୍ସି ସବୁଦିନ ଗାଧି ପାଧି କରି ବ୍ରସ୍ କରିକରି ସବୁ ସାରି କରି ଏଇଟା ସିଝେଇ ଦେଇଥିସି ଆଇଲେ ପିଇସି ଆଗ ଗୁଲି ଆଗ ଏଲୋବିରା ଜୁସ୍ ପିଇ ଦେସି ତାପରେ ପିଇସି ଗୁଲଚି ଲହ ଭଲ ଲାଗ୍ସି ଆଜିକା ହଉଛି ଆଜି ଆମ ସକାଳ ରୁଟିନ୍ ସେୟାର କର୍ମା ଆଜି ଘରେ ପୂଜା ପାଠ କରିଦେମା ତୁଳସୀ ଚଉରାଟା ଆଉ ଯେଉଁ କାଣା କାଣା କର୍ମା ଯେ ଦେଖମା କାର୍ତ୍ତିକଟା ତ ଏଇଟା କାର୍ତ୍ତିକ ମାସ ଚାଲିଲାନ ସବୁଦିନ ମନ୍ଦିରକେ ଯାଏସୁଁ ସକାଳୁ ଉଠିକରି ନାନୀ ମୁଇଁ କରି 4 ବଜେ ଉଠ୍ସୁଁ ଗଧାପଧା ସବୁ ସାରିକରି ମନ୍ଦିରରୁ ଆଇଲେ ତୁଳସୀ ଚଉରାର କାମ କରସୁଁ ଆର୍ ମୁଇଁ ଏଇଟା ପିଇସି ଯୋଗ ବି ଟିକେ ଟିକେ କର୍ସି ବାକି ହେଟା ସୁଟ୍ ନି କରିପାର୍ବା ଏଟା ପଛେ କର୍ମା 4 ବଜେ ଉଠିଲେ ଏଇଟା ମନ୍ଦିରକେ ଗଲେ ଟିକେ ଟାଇମ୍ ନି ହୁଏ ଯେନ୍ତା କଲେ ବି ଟିକେ ଅଲଗା ହେଇଯାଏସି ଚାଲୁନ୍ ଦେଖମା ଦେଖ ଟିକେ ଥଣ୍ଡା ଉଷୁମ ଉଷୁମ ଅଛେ ବେଶୀ ତ ନାଇଁନ ମୁଇଁ ଗ୍ଲାସ୍ରେ ଟିକେ ଜଲ୍ଦି ଗରମଟା ପିଇନି ପାରେ ସେଥିର ଲାଗି ଏଇଟା ଠିକ୍ ଅଛେ ଥଣ୍ଡା ପଙ୍ଖା ପବନରେ ଟିକେ ଥଣ୍ଡା ହେଇଗଲାନ ଟିକେ ଟିକେ ଉଷୁମ ଥିଲେ ପିଇବାର କଥା ନ କୁସୁମ ଥିଲେ ବେଶୀ ଗରମଟା ବି ନି ପିଇବାର କଥା ଆଉ ଯେନ୍ ମାନେ ପିଇନି ପାରଟା ପୁରା ଥଣ୍ଡା ହେଲେ ବି ପିଇଲେ ଭଲ ହେ ମୁଇଁ ଚାହା ପିଇଲା ଲେଖେନ୍ ପିଉଛେ ଟିକେ ଟିକେ ପିତା କର୍ସି ଭଲ ଲାଗ୍ସି କଂସିଟା ଟିକେ କଲେ ଭଲ ଲାଗ୍ସି ବେଶୀ ବୁଢ଼ା ହେଇଯାଇଥିଲେ ଯହ ପିତା କର୍ସି ଦେଖୁନ୍ ଇ ସାଇଜ୍ର ଏନ୍ତାକ ଚୁପି ଦେବେ ଆର୍ କରବେ ଏଇଟା ପୁରା ସିଝି କରି ଏନ୍ତା ହେଇଯାଇଛେ ଜୁସି ବାଗିନ ପୁରା ହେଇଯାଇଛେ ଏଇଟା ଏଇଟା ରାତିରୁ ବୁତରେଇ କରି ସିଝାଇଲେ ବି ଭଲ ହେସି ଦେହ ଲାଗି ବହୁତ ବଢ଼ିଆ ହେ ସବୁଦିନ ପିଇଲେ ବି କିଛି କ୍ଷତି ନି କରେ ଏଇଟା ପେଟର ଲାଗି ବହୁତ ବଢ଼ିଆ ପେଟ ବହୁତ ଭଲ ଯାର ପେଟ ଯଦି ବେଶୀ ଖରାପ ହଉଥିବା ବୋଲେ ଏଇଟା ପିଇବେ ଭଲ ଲାଗ୍ସି ଉଷୁମ ମଛେ ଟିକେ ଟିକେ ଭଲ ଲାଗୁଛେ ମୁଇଁ ପିଇସି ସବୁଦିନ ମୋତେ ଅସ୍କଟିଆ ନି ଲାଗେ ବି ଆସିଲୁ ନାଇଁ ଏଇଟା ଇଟିଲି କରୁଛୁ ଆଗ ଇଟିଲି ଉଠିଲା ବସେଇ ଦେମୁ ତାପରେ ତୁଳସୀ ଚଉରା ପୂଜା କରମୁ ଏଇଟା ନାନୀ ବନଉଛନ୍ ଇଟିଲି ଆଉ ଇଟିଲି ଟିଫିନ ହେବା କାଲି ବରା କରିଥିଲୁ ଇଟିଲି ସାମ୍ବର କରମୁ ସାମ୍ବର ରେସିପି ନି ପାରନ ବତେ ଇହାଦେ ପୂଜା ପୂଜି କରମୁ ଏଇଟା ବସେଇ ଦେଇକରି ପୂଜାଟା ବି ଲେଟ୍ ହେଇଯାଏସି ଯେହ ଏ ତୁଳସୀ ଚଉରା ପୂଜା କଲୁନ ନାନୀ ମୁଇଁ କରି ନାନୀ ଗୀତ ଗାଇ ଦଉଛନ୍ କାଲିକା ଆମେ ଗାଇ ନି ପାରିଲୁନ ଏଇଟା ଅଧେ ଅଧେ କାର୍ତ୍ତିକ ମହାତ୍ମା ଗାଇବାକେ ପଡ଼ବା ସବୁଦିନ ପୁରା ମାସ ଯାକ ବୋଲେ ଅଧେ ଦୁଇ ଅଧେ ଯେତେ ହେବା ଗାଇ ଗାଇ ଦେମୁ ସବୁଦିନ ନାନୀ ସବୁଦିନ ଗୀତ ଗାଏସନ୍ ଏକା ବୋଲେ ଏଇଟା ଗାଉଛନ୍ ଦୁଇ ଜଣ ଏଇଟା ଯାଉଛୁ ପୂଜା ପାଠ କରିଦେମୁ ଚାଲୁ ଦେଖିବେ ବିପଦ ମୋତେ ନଜି ପାରିଲେ ନ ଜନ କରେ ଦୟା ତୁମ୍ଭେ ଯେ ସ୍ୱଭାବେ ନିର୍ମାୟା ତୁମ୍ଭର ପାଦ ମୋର ଆସ ମୋତେ ରଖିବ ତୁମ୍ଭ ପାସ ତୁମ୍ଭର ଦୟା ପ୍ରମିତେ ହରି ସହିତ ରସିତେ ସଦାଏ ବଖାଣି ବିପଦ ଏଥିରେ ନ କରିବ ବାଦ କୃଷ୍ଣର ମହିମା ଅପାର ଦେବଦାନ ବ୍ୟୟ ଗୋଚର ବ୍ରହ୍ମା ଯେ ଲୋକ ପରିତ୍ରାଣେ ମହିମା ଚତୁର୍ଦଗୁଣେ ତାହାର ଅଗୋଚର ଜେଣୁ ନିଗମ ନାମ ଦେଲେ ତେଣୁ ପୁଣି ସଂସାର ଅନୁରାଗେ ବିସ୍ତାର କଲେ ଶାସ୍ତ୍ର ଯୋଗେ ମନୁ ପୁରୁଷେ ତାହା ଦେଇ ସେ ମନେ ଭାବି ମେନି କରକୁ ଯୋଡ଼ି କହେ ଭୟ ଚିତ୍ତ ହୋଇଣ କୃଷ୍ଣ ପାଦରେ ପଡ଼ି କେଉଁ ଆସନରେ ପୂଜିବି ଯାର ଖଗ ଆସନ କେଉଁ ବସନ ସଜାଡ଼ିବି ଯାର ପିତ ବସନ କେଉଁ ଜଳେ ପାଦ ଧୋଇବି ଯାର ପାଦେ ଜାହ୍ନବୀ କୁମ୍ଭ ମାତ୍ରେ କରନ୍ତି କୃଷ୍ଣ ଯାର ଭାବି ଆଜି ନୂଆ ଶାଗ ଟେ ପାଇଛୁ ସୁନସୁନିଆ ଶାଗ ରାନ୍ଧମା କେନ୍ଦା ରାନ୍ଧସନ୍ ଯେ ଦେଖୁ
माखन रे मीथिरे माखन टिके देले लदर पद हेसी बढ़िया हेसी माखन काटी दे छे फाले आ सिझे दमा पैन गरम कर दे छे सिझे पैन गरम हलानो रेगे लगे दमा माखन सिझबा ढापी दमा माखन सिझी गलानो ऑन कर दमा गैस सुनिया साग धेर लागिर भले जा के नीत नी होथिले इटा नीत हे सिखाइले लगातार जे जदी खायबा 7 दिन के 8 दिन बोले भल है दिहर लागि सुन सुनिया साग रे जो विटामिन इटा अंदा खेत मान को बेसी मिलसी जेन पान रहसी एंता मासे तो जो मिलसी रामिनी पाइथे बालगो इथर इटा पहला पाइछु काली राती आंदी थिले जेंदा हि गला न टिके रही गला के फिर भी बाकी भल है जे तेल दे दमा इति साधा खड्डी ले भी हेसी बाकी माखन टिके देले लदर बदर हेसी भल हेसी लेसुन टिके जह लागबा सुरसो टिके लागसी अलगा जिनिस देले भी जह भने लागे उइल देकर खड्डी ले भी से जेंदा को रांधले भी हेसी बैगन पातल घंटा देकर रांधे बोले भी से बाकी साग के साधा एंदा को रांधले बहुत बढ़िया पूजा पाठ सब सरलान जलखिया भी सरलान इडली करूँ यहाँ सुन सुनिया साग आनला के रांधि देमा भल नुआ साग बेलू यहाँ रेसीपी टे आपण मान को भी देखासी बोली बहुत दिन नहीं देवार भी तेल गरम हलान लेसुन दे दमा लेसुन के बेसी नहीं काटी रखी चुकी देखे फाल फाल रखी थी देखे पूरा खेती देखे टिके टिके लहसुन गुटा गुटा टिके टिके भल है अगर बईत मान ये उषो बोली कर दियन ये उषो साग भलिया मान उषो साग भी आगे जाके झुमरा होती दियन खावा के ता बोलसन आम तो नहीं देखी बाकी कहसन उषो साग बोलसन भल है साग देखे गलान लेसुन भजा यहाँ सुरसो आर मिर्चा लगे दमा तरकारी हो गलान सुरसो मिर्चा भी लाल हो गला सब साग के लगे दमा खड्डी दमा चुटा कर डाल तरकारी कुकुरा सब हो गलान सीटा मैंने बढ़ा कर तो कार्तिक मस तो जह जंजाल पूजा पाठ कर रंधा बढ़ा जलखा कला बिल्कुल रोटा कले भी बेसि टाइम लगती माखन के लगे दमा साधा खाले खड्डी खाली माखन टिके देले जह भी हेबा लदर बदर टिके झारी झारी सुखा हो जाए पान के निजरे देखा माखन के दे दमा लगवा रे नून दमा साग रे तो बेसी नून नहीं लगे जन लगवा जैसे लगवा सेते दमा और धरी करी कहाँ तमा हेले उल्टी जैसे करे लगे उजन हो लगे
आरो सब्सक्राइब करबे जेन माने नुवा आइस्थिबे फेर नुवा वीडियो रे देखा हमा।